ຕອນເຊົ້າມື້ນີ້ຜູ້ຂ້າ ບ່າວທອງຄຳພາຊົມ ເອົາພາບບັນຍາກາດພູເຂົາຫຼັງຖ້ຳ ບ້ານມ່ວງຄຳ ຕຳບົນນາຕານ ອຳເພີເຕົາງອຍ ມາໃຫ້ເບິ່ງມາໃຫ້ຊົມ. ແລະນີ້ຄືບໍລິເວນຫຼັງຖ້ຳ ຫຼັງຖ້ຳພີ່ນ້ອງນີ້ ຜູ້ຂ້າ ບ່າວທອງຄຳພາຊົມ ກໍຍ່າງຢູ່ຫຼັງຖ້ຳເດ້ ຫຼັງຖ້ຳບ້ານມ່ວງຄຳ ຕຳບົນນາຕານ ອຳເພີເຕົາງອຍ. ນີ້ຄືພາບບັນຍາກາດໃນຫຼັງຖ້ຳ ຫຼັງຖ້ຳແລ້ວນີ້ ຫຼັງຖ້ຳບ້ານມ່ວງຄຳ ຕຳບົນນາຕານ ອຳເພີເຕົາງອຍເລີຍພີ່ນ້ອງ. ນີ້ຄືຢູ່ບໍລິເວນຫຼັງຖ້ຳແລ້ວນີ້ ຫຼັງຖ້ຳບ້ານມ່ວງຄຳ ຕຳບົນນາຕານເດ້. ນີ້ຄືພາບບໍລິເວນຫຼັງຖ້ຳ ຫຼັງຖ້ຳພີ່ນ້ອງນີ້ ຍ່າງຖ່າຍຢູ່ບໍລິເວນຫຼັງຖ້ຳໄດ໋. ນີ້ຄືຫຼັງຖ້ຳຜາຜຶ້ງ ບ້ານມ່ວງຄຳ ຕຳບົນນາຕານ ອຳເພີເຕົາງອຍ. ນີ້ຄືພາບບັນຍາກາດຫຼັງຖ້ຳ ຫຼັງຖ້ຳ. ມື້ນີ້ເອົາພາບຖ້ຳພາບເຫວມາໃຫ້ເບິ່ງມາໃຫ້ຊົມໄດ໋ພີ່ນ້ອງ. ພາໄປເບິ່ງງານແຫ່ໝ່ອງນັ້ນໝ່ອງນີ້. ມື້ນີ້ເອົາພາບຫຼັງຖ້ຳພູບ້ານມ່ວງຄຳ ຕຳບົນນາຕານ ມາໃຫ້ເບິ່ງມາໃຫ້ຊົມນະ. ນີ້ຄືພາບບໍລິເວນນາໂຊກນາໂສ້ ບ້ານມ່ວງຄຳ ຕຳບົນນາຕານ ອຳເພີເຕົາງອຍລະ. ນີ້ຄືຫຼັງຖ້ຳວັດຜາເຜິ້ງເດ້ພີ່ນ້ອງ. ນີ້ໃຜບໍ່ຈັກ ວັດຖ້ຳຜາເຜິ້ງ ບ້ານມ່ວງຄຳ ຕຳບົນນາຕານ. ມື້ນີ້ຜູ້ຂ້າ ບ່າວທອງຄຳພາຊົມ ເອົາພາບຫຼັງຖ້ຳວັດຜາເຜິ້ງມາໃຫ້ເບິ່ງມາຊົມນະ. ເຄີຍໄປແຕ່ຖ່າຍແຕ່ໃນຖ້ຳໄດ໋ ມື້ນີ້ເອົາຫຼັງຖ້ຳມາໃຫ້ເບິ່ງພີ່ນ້ອງ. ນີ້ຄືຫຼັງຖ້ຳລະນີ້ ທາງໜ້າກໍເປັນນາໂຊກນາໂສ້ໄດ໋ ນາໂຊກນາໂສ້ ບ້ານມ່ວງຄຳ ຕຳບົນນາຕານ ເສັ້ນທາງໄປບ້ານໂຄກກາງພີ່ນ້ອງ. ນີ້ຄືພາບບັນຍາກາດທິວທັດສວຍງາມ ຖ່າຍຈາກຫຼັງຖ້ຳວັດຜາເຜິ້ງ ບ້ານມ່ວງຄຳ ຕຳບົນນາຕານ ອຳເພີເຕົາງອຍ ເອົາມາໃຫ້ເບິ່ງມາໃຫ້ຊົມ. ນີ້ຄືພາບພູເຂົາໜ້າຜາພີ່ນ້ອງ ໜ້າຜາ ແຕ່ຢູ່ຫຼັງຖ້ຳໄດ໋ ຫຼັງຖ້ຳ ຫຼັງຖ້ຳສູງເດ້ ສູງຫຼາຍເມັດ ຢ່າງໜ້ອຍ 40 ເມັດໄດ໋ ຫຼັງຖ້ຳ ຄວາມສູງ ຄວາມສູງໄດ໋ນີ້. ນີ້ຄືພາບບັນຍາກາດທິວທັດສວຍງາມພີ່ນ້ອງ ທົ່ງໄຮ່ທົ່ງນາ ບ້ານມ່ວງຄຳ ຕຳບົນນາຕານ ນາໂຊກນາໂສ້ລະນີ້.